ນ້ອງ. ໂອ້ ໄດ້ຫຼານໆເຫັນແຮງແທ້. ພາມາກິນເຕົ້າຫູ້ ເຕົ້າຫູ້ຮ້ອນ ເຕົ້າຫູ້ຮ້ອນ ແຕ່ວ່າ ເປັນສອງເວີຊັນເດີມື້ນີ້ພີ່ນ້ອງເດີ ມີກິນຕຳເຂົ້າປຽກ ແລ້ວກະຈະມາກິນເຕົ້າຫູ້. ສະບາຍດີອີກເທື່ອໜຶ່ງ ສະບາຍດີພີ່ນ້ອງ. ມື້ນີ້ຈະພາມາກິນເຕົ້າຫູ້ ເຕົ້າຫູ້ຮ້ອນ ແຕ່ວ່າຊື້ມາເອົາເວັນແດ່ ມັນກໍເລີຍຄ່ອນຂ້າງຈະເຢັນພີ່ນ້ອງ ມັນເລີຍເຢັນ ເລີຍບໍ່ຮ້ອນ. ມື້ນີ້ປາກົດວ່າຮູ້ສຶກຢາກເຕົ້າຫູ້ ຮູ້ສຶກຢາກເຕົ້າຫູ້ ກໍເລີຍມາແຕ່ວຽກແຕ່ງານ ແລ້ວກໍແວ່ຊື້ເລີຍ ຊື້ເຕົ້າຫູ້ ເຂົາຂາຍແຄມທາງ ຮ້ານອັນນັ້ນ ຮ້ານແບບ ຮ້ານປະຈຳຫັ້ນນະ ຮ້ານແບບເຂົາຂາຍປະຈຳ ປະຈຳຫັ້ນນະ ກໍເຄີຍຊື້ນຳເຂົາຢູ່ຕະຫຼອດ. ຊື້ທຳອິດກໍຮ້ອນ ຮ້ອນໆເດ້ພີ່ນ້ອງ ມັນປະໄວ້ດົນຫຼາຍແລ້ວມັນກໍເລີຍເຢັນ ເຢັນໆ. ຕົວນີ້ໜ້າຈະເໝາະເນາະພີ່ນ້ອງເນາະ ເຕົ້າຫູ້ນີ້ໜ້າຈະເໝາະແບບເຮົາກິນກາງຄືນຫັ້ນນະ ເຮົາກິນກາງຄືນມັນໜ້າຈະເໝາະ. ເຕົ້າຫູ້ກໍຫຼາຍໆເດ້ພີ່ນ້ອງ. ຍັງບໍ່ໄດ້ໃສ່ອັນນີ້ ນ້ຳຕານ ນ້ຳຕານເຂົາເຈົ້າກໍຄ່ອນຂ້າງຈະໃສ່ເດ້ ຄ່ອນຂ້າງຈະໃສ່ເດ້ ນ້ຳຕານກໍຈະປະມານນີ້ແຫຼະ ໃສ່ ບໍ່ຮູ້ວ່າມັນຊິຫວານບໍ່ ບໍ່ໃສ່ແລ້ວຊິຊີມນຳກັນພີ່ນ້ອງ. ພຸ້ນນະ ໃສ່ບັກຫຼາຍເດ້ນີ້ ບໍ່ຮູ້ວ່າຈະຫວານຫຼືບໍ່. ສະບາຍດີເດີ ຂອບໃຈທຸກຄົນທີ່ເຂົ້າມາເບິ່ງ. ສະຫວັດດີພີ່ ຈ້າ ສະບາຍດີ. ອັນນ່າ ເອົ້າ ຜ້າແພຂ້ອຍໄປທາງໃດ? ຜ້າແພເຊັດໄປທາງໃດ? ຜ້າແພເຊັດໄປທາງໃດ? ມື້ນີ້ບໍ່ໄດ້ຊື້ອັນນັ້ນ ມື້ນີ້ບໍ່ໄດ້ຊື້ ບໍ່ໄດ້ຊື້ພວກຂະໜົມຄູ່ອີ່ສັງນະ ທີ່ເຂົາຂາຍຄູ່ກັນ ບໍ່ຊື້. ເປັນຫຍັງຈຶ່ງບໍ່ຊື້? ຍ້ອນວ່າບໍ່ຢາກກິນພວກທອດໃນຍາມຄ່ຳຄືນ ພີ່ນ້ອງ. ແຊບເດ້ ຫວານ. ນຶກວ່າມັນໃສໆແລ້ວຊິບໍ່ຫວານ ຫວານເດ້ພີ່ນ້ອງ ແຊບ. ແຊບຄັກເລີຍ ແຊບ ເຕົ້າຫູ້ນະ. ທັກທາຍຈ້າ ທັກທາຍເດີ ຂອບໃຈຫຼາຍໆທີ່ເຂົ້າມາເບິ່ງ. ຫົວ ຫົວແລ້ວຫົວອີກຢູ່ເນາະ. ແຊບ ແຊບ ເຕົ້າຫູ້ແຊບ ອະລ່ອຍມາກ ຫວານ ກົມກ່ອມ ຫອມ ຫອມພ້ອມ ຫອມ. ແຊບເດ້ພີ່ນ້ອງ. ຊື້ຖົງໜຶ່ງນະພີ່ນ້ອງ ໄດ້ສາມຈອກນີ້ເລີຍໄດ໋. ເຈົ້າອີກຢູ່ໃດ໋ ເຈົ້າອີກຢູ່ໃດ໋ ຍັງຫຼາຍ ໄດ້ຮອດສາມຈອກຕົວນີ້. ເອົາອີກກ່ອນເດີ. ເວົ້າແລ້ວກໍຢາກຫົວ ເວົ້າແລ້ວກໍຢາກຫົວ. ຕ້ອງໄດ້ໄປຮຽນຄັກກ່ອນບາດນີ້. ເຮັດຫຍັງຕ້ອງໄດ້ຮຽນເນາະພີ່ນ້ອງເນາະ, ຕ້ອງໄດ້ສຶກສາ ຕ້ອງໄດ້ສຶກສາຮຽນຮູ້. ຖ້າໄມ່ຮຽນຮູ້ກໍຈະໄມ່ຮູ້ນະ. ແຊບພີ່ນ້ອງ ແຊບ ແຊບຄັກເລີຍນີ້ເດີ ແຊບຄັກ. ໄດ້ສາມຈອກດີໆໄດ໋ ສາມຈອກດີໆໄດ໋. ຍັງອີກ ກິນໄດ້ອີກໜຶ່ງຄົນ ກິນໄດ້ອີກໜຶ່ງຄົນ. ໜ້າອະລ່ອຍມາກຈ້າ. ເຕົ້າຫູ້ ເຕົ້າຫູ້ ບໍ່ຮູ້ວ່າພາສາໄທວ່າຈັ່ງໃດ. ໜ້າຈະຫວານລະສ່ຳນີ້. ປ້າ ກວ່າມັນໜຽວ ຖືກມືມັນໜຽວເລີຍເດ້ພີ່ນ້ອງ. ເຈົ້າ ສະບາຍດີ ສຳບາຍດີພີ່ນ້ອງ ສຳບາຍດີ. ຂອບໃຈຫຼາຍໆທີ່ເຂົ້າມາຮັບຊົມ. ຂອບໃຈຫຼາຍໆເດີພີ່ນ້ອງເດີ. ຈອກທີສອງພີ່ນ້ອງ ຈອກທີສອງ. ສີເສື້ອກະ ສັງເກດສີເສື້ອກະຟ້າແຈ້ດເລີຍ. ແຊບ ຈອກທີສອງຍັງແຊບຢູ່ຄືເກົ່າເດ້ພີ່ນ້ອງ. ຈອກທີສອງຍັງແຊບຢູ່ຄືເກົ່າ. ມື້ນີ້ກິນເຕົ້າຫູ້ສົດໆ ເຕົ້າຫູ້ລ້າໆ ເຕົ້າຫູ້ດີດອກ ບ້ານຂ້ອຍເອີ້ນ ບ້ານຂ້ອຍເອີ້ນວ່າເຕົ້າຫູ້ຊື່ໆ ເຕົ້າຫູ້ດີດອກ. ເຕົ້າຫູ້ດີດອກໝາຍຄວາມວ່າແນວໃດ? ເຮົາບໍ່ໄດ້ກິນກັບຂະໜົມ ເຮົາບໍ່ໄດ້ກິນກັບໂນ່ນນີ້ນັ້ນ ກິນແຕ່ເຕົ້າຫູ້ຢ່າງດຽວ ແລ້ວກໍຄືຈົບ. ເຂົາເອີ້ນເຕົ້າຫູ້ຊື່ໆ ເຕົ້າຫູ້ດີດອກ ເຕົ້າຫູ້ລ້າໆ. ແຊບ ແຊບພີ່ນ້ອງ ແຊບ. ໜຽວມືພ້ອມ ໜຽວມືພ້ອມ. ແຊບຄັກພີ່ນ້ອງ. ໝົດເປັນທີ່ຮຽບຮ້ອຍພີ່ນ້ອງ ໝົດເປັນທີ່ຮຽບຮ້ອຍ. ສອງຈອກ ສອງຈອກ ສອງຈອກພີ່ນ້ອງ ເບິດ. ແຊບ. ເຕົ້າຫູ້ບໍ່ຄ່ອຍຈະໄດ້ຊື້ມາກິນຕະຫຼອດດອກພີ່ນ້ອງ ບໍ່ຄ່ອຍຈະໄດ້ຊື້ມາກິນຕະຫຼອດ. ດົນໆຈັ່ງຊື້ເທື່ອໜຶ່ງ ດົນໆຊື້ມາກິນເທື່ອໜຶ່ງພີ່ນ້ອງ. ເອົາເທົ່ານີ້ກ່ອນ. ຂອບໃຈຫຼາຍໆທີ່ຕິດຕາມຮັບຊົມ. ຂອບໃຈຫຼາຍໆເຈົ້າ. ບາຍບາຍ.